ܡܢ ܡܬܘ̈ܬܢ ܦܪ̈ܝܫܐ ܘܫܘܦܢ̈ܐ ܡܫܘܚܠܦ̈ܐ ܒܬ ܡܩܪܒܚ ܛܠܘܟܘܢ ܚܘܪܙܐ ܫܒܘܥܝܐ. ܓܘ ܟܠ ܡܬܐ ܐܝܬܢ ܙܪܘܥܬܐ ܡܙܪܘܥܬܐ ܘܐܝܬܢ ܐܝܠܢܐ ܢܨܝܒܐ. ܐܕܝܘܡ ܡܢ ܡܬܐ ܕܗܝܙܘܐ ܒܬ ܡܩܪܒܚ ܛܠܘܟܘܢ ܒܚܣ ܐܝܠܢܬܐ ܕܐܪܡܘܬܐ. ܘܐܡ ܕܚܕܐ ܚܠܩܐ ܚܕܬܐ ܦܝܫܘ ܥܡܢ ܕܬܦܩܚ ܥܡ ܡܪܘܬܐ ܕܐܕܝ ܓܢܬܐ ܝܢ ܐܕܝ مزرعة ܕܝܠܗ ܦܘܠܘܣ. ܦܝܫܘ ܥܡܢ ܙܠܢ ܓܒܐ ܕܦܘܠܘܣ ܘܚܙܚ ܡܐ ܡܩܪܒ ܠܢ ܐܘ ܡܐ ܡܚܟܐ ܠܢ ܒܚܣ ܐܕܝ ܡܙܪܘܥܬܐ ܕܝܠܗ ܦܪܝܣܬܐ ܘܐܡܦܝܪܐ ܕܝܠܗ ܐܪܝܬܐ ܓܘ ܐܕܝ ܫܘܦܐ. ܗܠܒܬ ܕܐܡܪܚ ܒܫܝܢܐ ܦܘܠܘܣ ܘܨܠܝܒܐ، ܐܕܝܘܡ ܥܒܝܪܢ ܠܐܕܝ ܓܢܬܐ ܝܢ ܠܐܕܝ ܒܣܬܢܐ، ܡܚܠܢ ܚܕ ܪܝܚܐ ܒܣܝܡܐ، ܪܝܚܐ ܕܥܦܪܐ، ܪܝܚܐ ܕܐܪܡܘܢܐ، ܐܢ ܐܝܠܢ̈ܐ ܦܪ̈ܝܫܐ ܕܝܠܗ ܒܐܕܝ ܓܢܬܐ ܝܢ ܒܐܕܝ ܒܣܬܢܐ، ܕܐܡܪܚ ܒܫܝܢܐ ܒܓܘܘܟܘܢ. ܒܣܡܬܐ ܥܙܝܙܬܐ. ܒܫܝܢܐ. ܡܢ ܕܡܢܝ ܡܫܪܚ؟ يمكن ܡܫܪܚ ܡܢ ܕܦܘܠܘܣ. ܠܝܬ فرق. ܦܘܠܘܣ، ܡܚܟܝ ܠܢ ܠܕ ܒܣܬܢܐ، ܠܕ ܓܢܬܐ، ܡܢ ܐܝܡܢ ܝܘܬ ܓܘܗ؟ تقريبا 25 سنة ܒܝܗ ܓܘܗ. ܐܝ 25 ܫܢ̈ܐ. ܐܝܟܐ ܟܐ ܚܝܬ؟ ܒܝܪܣܦܝ. ܐܢܫܐ ܕܒܝܪܣܦܝ ܝܘܬ؟ ܠܐ، ܐܢܐ أكيد ܡܢ ܒܝܪܣܦܝ، ܡܪܓܝܐ ܝܘܢ، ܒܣ ܓܘ ܒܝܪܣܦܝ حاليا ܝܠܗ. ܝܥܢܝ ܐܝܬ ܡܪܓܝܐ ܝܘܬ، ܟܐ ܚܝܬ ܓܘ ܒܝܪܣܦܝ، ܘܐܝ ܒܣܬܢܐ ܘܠܐ ܒܗܝܙܘܐ؟ ܒܗܝܙܘܐ، صح. ܐܝܬܢ ܗܝܙܘܐ ܥܠܝܬܐ ܘܐܝܬܢ ܗܝܙܘܐ ܬܚܬܝܬܐ؟ تابع ܬܚܬܝܬܐ ܝܠܗ. ܐܝ تابع ܬܚܬܝܬܐ ܝܠܗ. ܗܪ ܕܝܘܟܘܢ ܝܠܗ، ܡܠܟ ܝܠܗ؟ ܐܝܐ تقريبا ܐܚܢܝ ܝܘܚ ܚܕ ܩܫܐ ܡܚܕܕܐ، ܐܢܝ ܟܡܐ ܫܢ̈ܐ. 25 ܫܢ̈ܐ تقريبا ܒܫܠܡܐ. ܐܝ 25 ܫܢ̈ܐ ܘܐܬܘ ܒܚܕܕܐ ܝܥܢܝ. زين، أوكي. ܡܚܟܝ ܠܢ ܠܕ ܥܦܪܐ، ܠܕ ܒܣܬܢܐ. ܬܚܡܠܬܐ، ܩܐ ܫܩܠܘܟܘܢ ܐܕܘܟܐ ܘܩܐ ܟܡ ܙܪܥܬܘܢ ܝܠܗ ܐܪܡܘܢܐ؟ ܐܝ، ܒܣ ܥܦܪܐ ܠܐ ناجح، ܟܘ ܡܢܕܝ، ܒܣ ܐܪܡܘܢܐ ܕܩܝܣܐ ناجح. ܙܪܘܥܬܐ ܐܚܪܬܐ ܠܐ ناجح. ܐܝܬ ܥܦܪܐ. ܐܝܬ ܥܦܪܐ ܠܐ ناجح. ܝܥܢܝ نوعية ܕܐܝܬ ܥܦܪܐ. ܛܡܛܐ، ܡܐ ܛܡܛܐ، ܐܢ ܙܪܘܥܬܐ ܐܚܪܬܐ ܠܐ ناجح. ܠܐ ناجح. ܡܓܪܒܐ؟ ܐܝ، ܡܓܪܒܐ ܠܐ ناجح. ܠܐ ناجح، ܠܐ. ܐܝܒܗ سرطان ܛܡܛܐ ܓܘܗ ܠܐ ناجح ܒܝܗ. ܩܐ ܡܐ ܐܝܒܗ، ܝܥܢܝ ܐܝܒܗ ܐܝܬ؟ ܐܝܬ ܚܕ نوع ܕܓܠܐ ܩܡ ܫܡܗ ܓܘܪܓܐ. ܐܘܐ سرطان ܛܡܛܐ ܝܠܗ، ܩܛܠ ܠܗ. ܛܡܛܐ. رأسا ܡܘܫܐ ܒܕܚܠܗ. ܘܚܕ ܥܒܕ ܠܢ ܟܡܐ ܫܢ̈ܐ ܥܒܕܠܗ، ܐܚܘܢܝ ܘܢܝܚܐ ܕܒܒܝ ܥܒܕܠܗ، ܝܥܢܝ، ܒܚܙܝܬ ܠܗ، ܝܥܢܝ، ܚܡܠ ܕܝܗ، ܝܥܢܝ، ܚܡܠܝ ܓܢܗ، ܒܣ ܒܚܙܝܬ ܠܗ، ܢܦܠ ܠܗ ܬܐ ܚܠܐ ܘܕܡܪ ܠܗ. ܝܥܢܝ ܦܪܕܝ، ܩܛܠ ܠܗ ܒܕܚܠܗ، ܟܒܝܪܐ. ܩܛܠ ܠܗ. ܠܐ نجح ܩܡ ܥܒܕܢ ܕܪܘ ܒܪܝ، ܥܒܕܢ ܐܪܡܘܢܐ. ܘܐܝܕܐ ܠܘܟܘܢ ܐܪܡܘܢܐ؟ ܐܢܐ ܘܢܝܚܐ ܕܒܒܝ ܘܐܚܘܢܝ بداية ܕܐܢܝ ܕܠܗܘܢ. ܝܥܢܝ ܐܝ 25 ܫܢ̈ܐ ܟܐ ܙܪܥܬܘܢ ܝܠܗ ܐܪܡܘܢܐ. زين، ܡܐ ܩܕ ܝܠܗ، ܟܡܐ ܒܕܢܝ ܝܠܗ ܐܝ؟ ܐܫܬܐ ܘܦܠܓܐ. ܐܫܬܐ ܕܘܢܡ̈ܐ ܘܦܠܓܐ. ܐܫܬܐ ܕܘܢܡ̈ܐ ܘܦܠܓܐ. نعم. ما شاء الله، ܟܒܝܪܬܐ ܝܠܗ. ܟܒܝܪܬܐ ܝܠܗ. ܟܐ ܗܘܝ ܠܘܟܘܢ عمال ܡܥܝܢܢ̈ܐ؟ ܠܐ، ܠܐ ܩܒܠܘܟ. أبد. ܩܐ؟ نهائيا، إلا ܐܢܐ ܒܓܢܢ. ܗܪ ܒܓܢܘܟܘܢ. أبد. ܝܥܢܝ ܒܘܫ ܐܝܬܠܘܟܘܢ ثقة ܓܘ ܫܘܠܘܟܘܢ ܕܐܡܪܚ؟ ܟܐ ܐܢܫܐ ܕܐ ܫܘܠܐ ܒܐܝܕ ܓܢܗ ܟܐ ܬܥܠܡܐ. أكيد، ܝܥܢܝ، ܡܢܕܝ ܝܘܬܘ ܟܗܝܐ ܓܘܗ، فܠܐ ܟܐ ܒܥܝܬܘ ܝܗܒܝܬܘܢ ܠܗ ܠܐܝܕܐ ܕܐܚܪܢܐ. صح. ܟܐ ܐܡܪܚ ܟܠ ܦܘܪܣܢܬܐ ܡܢ ܐܪܡܘܬܐ ܐܝܬ ܚܕܐ ܚܘܟܝܬܐ. ܡܢ ܥܒܝܪܢ ܠܒܣܬܢܐ، ܘܠܕ ܡܛܝܠܢ ܐܟܘ ܒܓܝܠܐ ܐܠܘܟܘܢ، ܘܚ ܒܩܪܝܐ ܩܠܐ ܘܚ ܒܫܡܥܐ، ܒܣ ܓܠ ܐܬܐ ܠܢ ܒܬܪ ܩܠܐ. ܦܐ ܬܦܩ ܠܢ ܒܐܝܠܢܐ ܘܚܕܟܡܐ ܢܦܝܠ ܠܐܪܥܐ ܘܚܕܟܡܐ ܗܘܐ ܒܐܝܠܢܐ ܘܐܟܠ ܠܢ. ܒܣ ܟܠ ܚܕܐ ܐܝܬ ܠܗ ܚܕ ܛܥܡܐ. ܦܐ ܐܝܬܢ أنواع ܝܥܢܝ، مشكل ܝܠܗ ܐܟܐ؟ ܬܠܬܐ نوعية. ܬܠܬܐ نوعية ܐܝܬܠܢ. ܐܝܬ ܒܣܬܢܐ ܘܠܐ ܚܘܫܬܐ ܬܠܬܐ أنواع ܡܢ ܐܝܠܢܐ ܕܐܪܡܘܢ. ܡܝ ܝܠܗ؟ ܐܝܬܠܢ ܐܝܐ راديشو أمريكي ܝܠܗ. ܐܗܐ. ܘܐܝܬܠܢ ܐܢܝ كشمش تونسي ܝܠܗ. تونسي، ܐܢܝ حلوة حلوة. ܘܐܝܬܠܢ ܐܘܐ مهداوي، شبه ܚܕ كردي ܝܠܗ. زين، ܐܝܡܐ ܝܠܗ ܒܘܫ مرغوب ܡܢ ܟܠܗ، ܒܘܫ ܒܣܝܡܐ ܡܢ ܟܠܗ؟ أكيد مهداوي ܕܐ ܒܘܫ ܡܚܝ ܠܗ ܘܐܢܐ تونسي. تونسي. ܒܣ ܐܝܐ مهداوي ܒܘܫ ܡܚܝ ܠܗ، ܡܚܡܝܪܐ ܚܘܢܝ ܥܡܘܕ عصار، ما عصار ܐܢܐ ܡܢܕܝ. ܚܡܘܨܝ ܡܙܝ ܝܠܗ؟ ܡܙܝ، ܡܙܝ ܝܠܗ. ܘܐܢܝ تونسي حلوة ܝܠܗ؟ حلوة كبيرة. ܐܢܝ كشمش. ܐܝ ܚܠܝ ܚܕܐ ܡܢܝܗܝ ܕܐܗܐ كبيرة، خاص، ܒܣܡܬܐ ܝܠܗ. خاص ܐܢܝ ܝܐܟܠܝ ܡܢܝܗܝ ܠܐ ܒܗ ܓܘܪܡܐ، ܠܐ ܒܗ. خاص ܐܢܐ ܣܘ ܟܬܠܬܐ ܟܐ ܛܥܘܝܐ. ܠܐ ܒܗ ܓܘܪܡܐ، ܝܥܢܝ ܗܪ ܗܕܟ كأنه ܡܝ ܝܠܗ. صح. كبيرة ܒܣܝܡܐ ܝܠܗ، ܘܡܝ حلوة ܝܠܗ، كبيرة ܝܥܢܝ. كبيرة. زين، ܕܐܟܝ ܟܐ ܥܒܕܝܬܘܢ تسويق ܕܝܗܝ، ܕܐܟܝ ܟܐ ܡܙܒܢܝܬܘܢ ܝܠܗ، ܝܥܢܝ، ما شاء الله، ܐܝܬ ܐܪܥܐ ܪܒܬܐ، ܐܝܬ ܒܣܬܢܐ، ܘܬܓܝܢܘܟܘܢ ܟܐ ܦܠܚܘܬܘܢ ܓܘܗ، ܟܐ ܒܥܐ ܠܗ ܫܘܠܐ، ܟܐ ܒܥܐ ܠܗ ܠܩܛܐ، ܟܐ ܒܥܐ ܠܗ زبون. أكيد، ܚܙܝ، ܐܘ ܡܢܕܝ ܦܝܫܐ ܠܒܪܢܫܐ. ܒܪܢܫܐ ܐܢ ܗܝ أمنية ܕܝܗ ܨܦܝܬܐ، ܫܘܠܐ صح ܦܠܚ، ܡܐ ܕܗܘܐ ܒܙܠܐ. ܒܣ ܐܢ ܥܒܕ ܠܟ ܚܫ ܓܘ ܫܘܠܐ ܘܕܪܚ ܝܐ ܚܪܘܬܐ ܘܕܪܚ ܒܩܝܬܐ ܘܣܦܣܬܐ ܟܬܣܠܐ. ܦܫܩܬ ܚܕ ܚܠܐ، ܫܡܐ ܕܡܢܝ ܝܠܗ، ܫܡܐ ܕܦܘܠܝܣ ܝܠܗ، ܠܐ ܛܝܪ ܐܪܡܘܢ، ܒܕܐܟܐ ܚܕ ܡܐ ورقة، ܫܡܐ ܕܦܘܠܝܣ ܠܐ ܫܩܠܢ. ܒܣ ܚܙܐ ܠܟ مثلا ܫܩܠܚ ܚܕ سلة، ܚܙܐ ܠܟ مثلا ܫܡܐ ܕܦܘܠܝܣ ܝܠܗ نظيف ܦܩܕ ܫܘܢ، ܠܝ ܒܥܝ ܚܪܝܒܐ ܡܐ ܚܪܝܒܐ. ثاني يوم ܟܡܐ ܕܐܡܪܚ ܦܘܠܝܣ ܒܙܒܢܬ ܠܗ. ܠܐ ܝܘܬ ܚܣܪܬܐ. ܕܐܟ ܙܒܢܬ ܠܗ ܡܙܒܢܬ ܠܗ. ܠܐ ܡܫܡܪܬ ܫܘ ܡܢܗ. صح. ܥܠ ܡܘܕ ܕܗܘ ܡܢܕܝ ܐܚܢܝ ܐܝܬܠܢ ܫܡܐ ܓܘ ܥܠܘܐ، الحمد لله. الحمد لله. ܝܥܢܝ ܐܝܬܠܘܟܘܢ ܚܕ تنسيق ܐܘ ܚܕ اتفاق ܡܢ ܕܥܠܘܐ؟ ܗܕܐ ܥܠܘܐ حاليا، ܥܠܘܐ ܙܟܘ ܟܠܗ ܗܕܐ حاليا. ܫܡܐ ܫܟܪܐ ܫܡܐ ܕܡܪܝܐ. ܫܡܐ ܕܦܘܠܝܣ. ܫܡܐ ܕܦܘܠܝܣ ܓܘ ܥܠܘܐ ܙܟܘ حاليا ܫܟܪܐ ܫܡܐ ܕܡܪܝܐ. الحمد لله. ܘܫܡܝ ܫܝ الحمد لله ܬܡܐ ܥܒܝܕܐ ܩܫܐ. ܝܥܢܝ ܩܫܐ ܠܐ ܬܚܝܠܗ. زين، ܟܐ ܦܪܫܝܬܘܢ ܝܠܗ، ܝܥܢܝ ܐܢܝ ܚܪܝܒܐ، ܟܡ ܚܠܩܝܬܘܢ ܝܠܗ ܠܚܕ ܒܠܐ ܘܐܢܝ ܙܥܘܪ̈ܐ ܠܚܕ ܒܠܐ، وسط ܠܚܕ ܒܠܐ، ܘܪܒܐ ܠܚܕ ܒܠܐ، ܘܦܩܝܐ ܠܚܕ ܒܠܐ. زين، أوكي، أنواع ܕܝܗܝ، مثلا ܕܐܗܐ ܕܝܬ ܒܐܡܪܐ ܐܝܬܢ تونسي، ܐܝܬܢ أمريكي، ܗܡ ܐܢܝ ܟܐ ܦܪܫܝܬܘܢ ܝܠܗ ܠܐ ܓܘܠܝܬܘܢ ܝܠܗ؟ ܠܐ، ܠܐ، ܦܢܝ ܦܪܫܚ ܠܗ. ܦܪܫܝܬܘܢ ܝܠܗ. ܟܠ ܚܕ ܒسعر ܕܓܢܗ. ܟܠ ܚܕ ܒسعر ܕܓܢܗ. ܐܝܡܐ ܝܠܗ ܒܘܫ ܐܓܪܢ ܡܢ ܟܠܗ؟ أكيد ܐܢܝ تونسي. ܐܢܝ تونسي. ܐܢܝ ܝܘܚ 2200، 2400 كيلو ܕܝܗ جملة. ܐܝ بجملة. جملة. ܘܗܪ ܐܓܪܢ ܝܠܗ ܕܐ ܒܫܘܩܐ، كيلو ܕܝܗܝ ܬܪܝ، ܬܪܝ ܘܦܠܓܐ. ܐܢܝ بقالة، ܐܢܝ محلات ܝܗܒܠܗ ܒ2000 ܝܢܐ. ܐܝ ܒ2000. 2000 ܝܗܒܠܗ. كيلو ܒ2000. 2000 ܝܗܒܠܗ. ܩܠܦܐ ܟܐ ܡܫܚܠܦ، ܝܥܢܝ ܓܘܢܐ ܕܝܗ، ܠܘܢ ܕܝܗ، ܚܙܚ ܠܗ ܚܕܟܡܐ ܐܢܝ ܕܐܗܐ قصة ܡܚܘܪܢܐ. ܐܝܬܢ وردي، ܐܝܬܢ ܡܣܡܩܢܐ. ܐܝܬ تأثير ܝܥܢܝ ܐܕܝ ܠܩܠܦܐ؟ ܟܠ ܚܕ نوعية ܝܠܗ. نوعية ܝܠܗ. ܟܠ ܚܕ نوعية ܝܠܗ. إذا مثلا ܐܢܐ ܕܐܟ ܐܡܪܚ مهداوي، ܩܠܦܐ فطمة رقيقة ܝܠܗ ܝܥܢܝ. رقيقة. ܘܚܒܬܐ ܪܒܬܐ ܝܠܗ. ܡܪܐ ܡܝܐ ܝܠܗ كبيرة. ܚܒܝܐ ܕܝܗ. ܚܒܝܐ ܕܝܗ ܪܒܬܐ ܝܠܗ، ܘܩܠܦܐ رقيقة ܝܠܗ. رقيقة، ܐܝ. ܦܐܢ ܩܕ ܡܛܪܐ ܒܝܗ ܫܝ، ܒܘܫ ܦܐܫ رقيقة. ܒܘܫ ܦܐܫ رقيقة. ܒܘܫ، ܐܝ، ܘܒܘܫ ܝܬܝ ܚܠܐ. ܟܐ ܐܡܪܝ ܐܪܡܘܢ ܠܐ ܚܠܐ ܐܠܐ ܐܬ ܡܛܪܐ ܒܪܫܝܗ. ܐܝܬ ܗܕܟ ܡܢܕܝ؟ صح. صح. ܩܐܝ؟ ܡܢ ܐܠܗܐ. ܝܥܢܝ ܐܝ ܡܢܕܝ رباني ܡܢ ܐܠܗܐ، ܟܝܬ ܡܛܪܐ ܠܩܪܕ ܐܪܡܘܢܬܐ لازم ܚܠܝܐ ܝܥܢܝ. ܐܝ ܐܪܡܘܢܬܐ ܩܕ ܡܛܪܐ ܒܝܗ ܘܫܝ، ܒܘܫ ܒܣܡܐ. ܥܠܡܐ ܒܘܫ ܡܚܠܐ. ܐܝܬ ܥܦܪܐ ܡܝ بالنسبة ܠܘܟ ܕܐܗܐ؟ ܐܝܬ ܥܦܪܐ ܕܐܗܐ ܕܝܚܬܝ ܘܐܟܐ. ܕܐ ܚܙܚ ܠܗ ܟܡܐ ܚܕ ܪܝܚܐ ܒܣܝܡܐ. كبيرة. ܪܝܚܐ ܕܥܦܪܐ ܒܣܝܡܐ ܕܟܘܬܪܝ ܠܗ. ܒܪܢܫܐ ܡܢ ܒܪܝܐ. أكيد. كبيرة ܒܣܝܡܐ. كبيرة. ܐܝܬ ܡܐ ܚܫܒܬ بالنسبة ܠܘܟ ܐܝܬ ܥܦܪܐ؟ ܐܘܐ؟ ܟܠ ܡܢܕܝ. ܟܠ ܡܢܕܝ ܝܠܗ. ܠܐ؟ أكيد. ܝܥܢܝ ܠܐ ܥܦܪܐ ܒܪܢܫܐ ܫܪ ܠܐ ܥܫ. معيشة ܒܪܢܫܐ ܟܠܗ ܕܗܘ ܥܦܪܐ ܝܠܗ. ܐܝ ܡܢܕܝ، ܐܝ ܙܪܘܥܬܐ ܗܘܝܐ. ܗܪ ܚܝܢ ܐܣܝܪ ܝܠܗ ܓܘ ܥܦܪܐ. طبعا. ܠܐ؟ ܒܪܢܫܐ ܝܬܐ ܡܢ ܐܝ ܝܠܗ ܝܪܬܘܬܐ ܕܝܢ، ܐܝ ܝܠܗ ܚܝܢ، ܐܝ ܝܠܗ ܟܠ ܡܢܕܝ ܕܝܢ، ܝܥܢܝ ܟܐ ܐܡܪܚ ܥܦܪܢ ܘܐܪܥܢ ܘܐܬܪܢ. صح. ܗܕܟ ܡܢܕܝ، ܗܐ؟ صح. أوكي. ܡܫܢܚ ܓܒܐ ܕܨܠܝܒܐ. ܡܚܟܬܢ قصة ܠܐܝܬ ܒܣܬܢܐ ܗܡܝܬ، ܕܐܟܝ ܡܥܝܢܬ، ܡܐ ܒܕܝܦܬܢ ܡܢܕܝܢ̈ܐ ܐܚܪܢܐ، ܡܚܟܝ ܠܢ ܠܫܬܠܐ ܕܐܪܡܘܢܬܐ، أقلام ܕܐܪܡܘܢ. قلم ܙܥܘܪ̈ܐ ܡܚܘܚ ܠܗ. تقريبا ܬܪܝ ܒܘܣܛܐ ܗܘܝ، ܠܐ ܒܘܫ ܙܘܕܐ. ܡܚܝ ܠܗ ܟܠ ܬܪܝ. ܝܥܢܝ ܬܪܝ ܣܝܛܐ. نعم، ܬܪܝ ܣܝܛܐ ܗܘܝ ܙܘܓܐ. ܟܠ ܚܕ تقريبا 2 ܡܬܪ̈ܐ. ܗܐ، لازم ܗܘܝ ܬܪܝ؟ نعم، لازم ܗܘܝ ܙܘܓܐ. ܩܝ؟ ܚܦ ܚܕ ܝܒܫ، ܐܘ ܐܚܪܢܐ ܡܡܠ. ܛܦ ܐܘ ܐܚܪܢܐ، نعم، ܗܝ ܕܓܢܘ ܩܐ ܝܒܫ، ܐܘ مرحلة ܒܣܩܛܐ. ܐܢ ܗܘܝ ܙܘܓܐ، احتمال ܚܕ ܠܐ ܝܒܫ، ܚܕ ܝܒܫ، ܚܕ ܬܪܝ ܡܡܝܠܝ، نصيب ܝܠܗ. ܦܐ، ܐܝܡܢ دائما ܟܡܫܪܘܬܘ ܒܬ عملية ܕܐܡܪܚ؟ والله عملية ܩܝܣܐ، ܟܠ ܩܝܣܐ ܝܬܐ ܡܚܝܐ ܝܪܚܐ ܕܚܕ ܐܘ ܬܪܝ، ناجح ܝܠܗ. ܝܥܢܝ ܒܝܪܚܐ ܕܚܕ ܘܬܪܝ. ܬܪܝ ܟܡܫܪܘܬܘ ܒܡܚܝܐ، نعم، أقلام. أقلام. ܐܝܬܘܟܘܢ طريقة ܕܟܡܚܘܬܘܢ ܝܠܗ ܓܘܗ ܠܘ ܗܪ عادي ܓܙܪܘܬܘܢ ܝܠܗ؟ والله ܐܝܬܢ أنواع طريقة، ܐܝܬ ܡܚܝ ܠܗ ܝܥܒܕܝ ܠܗ ܡܫܬܠܬܐ، ܐܝܬ ܗܡ ܗܕܟ ܡܚܝ ܠܗ ܓܘ ܐܪܥܐ ܕܝܗ. ܟܡܙܒܢܘܬܘ ܫܬܠܐ ܗܡ؟ ܡܗܝܡܢ قليل. قليل ܡܙܒܢܘܚ ܫܬܠܐ. ܕܐܗܐ ܐܝܬ ܐܝܠܢܐ، ܝܥܢܝ ܐܕܝܘܡ ܘܠܐܪܝܐ ܐܕܝ ܦܐܪ ܘܠܡܛܝܐ ܠܐܝܬ ܫܟܠܐ ܠܘ ܠܐܝܬ ܨܘܪܐ ܕܝܠܗ ܒܓܗ. نعم. ܐܝܬ ܐܝܠܢܐ ܡܐ ܩܕ ܟܒܥܐ ܠܗ ܕܗܕܘܪܐ، ܡܐ ܩܕ ܟܒܥܐ ܠܗ اهتمام، ܕܐܟܝ ܟܥܒܕܘܬܘ ܝܨܝܦܘܬܐ ܓܘܗ. ܡܐ ܕܝܠܗ ܩܝܣܐ، لازم ܥܝܢܐ ܕܦܠܚܐ ܗܘܐ ܐܠܗ مستمر. ܡܝܐ، ܕܪܡܢܐ، ܚܦܪܐ، ܡܫܬܘܝܐ ܡܝܐ، ܗܡܫܝ، ܗܡܫܝ ܐܪܡܘܢܬܐ ܩܝܣܐ ܟܒܥܐ ܠܗ ܡܝܐ. ܡܝܐ. ܝܐ ܫܒܥܐ ܘܬܡܢܝܐ مستمر ܟܒܥܐ ܠܗ ܡܝܐ. ܡܝܐ ܟܒܥܐ ܠܗ، لازم ܛܦܐ ܚܕ ܐܫ ܚܠܐ ܥܝܢܚ ܐܠܗ ܗܘܐ، ܕܪܡܢܐ. ܟܠ ܡܢܕܝ ܩܝܣܐ ܒܪ ܦܠܚܐ لازم ܗܘܐ مستمر. ܟܠ ܫܬܐ ܟܥܒܕܬܘ ܗܕܟ ܝܥܢܝ ܟܠ ܫܬܐ لازم ܥܝܢܢ ܩܝܣܐ ܗܘܐ، ܚܕ ܐܘܫ ܠܗ، ܚܕ ܐܠܗ ܗܘܐ ܒܫ. لازم ܗܘܬܘ ܐܡܚ ܐܡܚ، لازم ܝܥܢܝ. ܗܘܚ ܐܫܪ ܟܠ ܡܢܕܝ. ܬܐ ܫܝܪ ܐܠܗ. دائما ܝܥܢܝ ܟܚܙܚ بأنه ܟܐܡܪܚ، ܟܐܡܪܝ ܐܪܡܘܬܐ ܗܪ ܕܪܡܢܐ ܝܠܗ، ܝܥܢܝ الفاكهة الوحيدة ܕܟܠ ܒܪܢܫܐ ܟܒܥܐ ܠܗ ܘܕܝܠܗ صحي ܒܘܫ ܟܒܝܪܐ. ܦܐ ܩܠܦܐ ܕܐܪܡܘܬܐ ܡܦܠܚܝ ܠܗ ܗܡ ܟܕܪܡܢܐ. ܡܦܠܚܝ ܠܗ، نعم، ܐܝܬ ܡܦܠܚܝ ܠܗ، ܐܝܬܢ دول ܡܦܠܚܝ ܠܗ، علاجات ܝܠܗ. علاج ܝܠܗ، ܟܒܝܪ ܡܢܕܝ. مستفيدي ܟܠ ܡܢܕܝ ܡܢܗ. ܒܣ ܐܟܐ معامل ܠܝܬܢ، ܟܡ ܡܢܕܝ ܠܝܬܢ، معامل عصير ܕܐܪܡܘܢܐ ܠܝܬܢ. بالنسبة ܠܐܪܡܘܢܐ ܕإقليم كردستان، ܟܡ ܡܢܕܝ ܠܐ ܟܐ ܥܒܕܝ ܠܢ. ܣܒܒ ܥܠܘܐ ܐܪܡܘܢܐ ܦܠܚ̈ܐ ܕܡܝܪ̈ܐ. ܝܥܢܝ ما شاء الله ܘܩܪܐ ܐܪܡܘܢܐ ܐܝܬ إقليم كردستان. أنواع، أشكال أنواع ܕܐܪܡܘܢܐ ܐܝܬܢ. ܝܥܢܝ ܦܠܚ̈ܐ تعب ܕܝܗ ܠܐ ܦܠܛܐ. ܕܪܡܢܐ ܕܝܗ ܠܐ ܦܠܛ، كيمياء ܕܝܗ ܠܐ ܦܠܛ، مصرف ܕܡܝܐ ܠܐ ܦܠܛܐ. ܐܢ ܕܥܡܝ ܗܘܐ ܠܢ ܗܕܟܐ ܦܠܚ̈ܐ ܘܩܪܐ ܐܪܡܘܢܐ ܐܝܬܢ، احتمال ܓܠܟ دول ܐܚܪ̈ܢܐ ܙܘܕܐ ܠܗ، ܦܠܚ̈ܐ مستفيدي ܟܠ ܚܕ ܡܢܕܝ ܡܢܝܗܝ. عصاير، ܟܠ ܚܕ ܡܢܕܝ. ܝܥܢܝ ܕܐܗܐ ܐܝܬ ܐܪܡܘܬܐ ܐܝܬ ܟܒܝܪ ܡܢܕܝܢ̈ܐ ܥܒܕܝ ܡܢܗ. ܟܒܝܪ. ܝܥܢܝ ܐܝܬܢ عصير الرمان، ܐܝܬܢ دبس الرمان. نعم، ܟܠ ܡܢܕܝ، ܐܝ ܕܝܠܗ متوفر ܕܐܗܐ ܓܘ ܫܘܩܢ، ܦܐ ܐܢ ܗܘ طبيعي ܡܢ ܕܐܟܐ ܝܥܢܝ. ܘܡܢ ܡܢܕܝ ܗܘ ܐܦܪܐ ܕإقليم كردستان ܕܝܢ. ܝܥܢܝ ܕܗܘܐ ܙܪܥ، ܡܐ ܡܢܕܝ ܕܡܚܐ ناجح ܝܠܗ. ناجح ܝܠܗ. ܐܪܡܘܢܬܐ ܕܝܢ فرق ܝܠܗ ܠܟܠܗ ܕܘܢܝܐ. ܝܥܢܝ ܡܐ ܕܥܓܒ ܠܟ ܐܪܡܘܢܬܐ، ܐܝܬܠܢ ܚܠܝܬܐ، ܐܝܬܠܢ ܚܡܘܨܬܐ، ܚܡܘܨܬܐ ܩܘܝܬܐ، ܩܘܝܬܐ، ܐܝܬܠܢ ܡܝܙ، ܬܐ ܟܠ ܡܢܕܝ ܟܦܝܕܐ. ܬܐ ܟܠ ܡܢܕܝ ܟܦܝܕܐ. ܒܣ مشكلة ܠܐ ܦܠܛܝ خارج عراق، خارج كردستان ܠܐ ܦܠܛܝ. مثلا الموصل ܠܐ ܙܠܐ، البغداد ܠܐ ܙܠܐ، الجنوب ܠܐ ܙܠܐ. ܒܣ داخل دهوك وزاخو، دهوك وزاخو أربيل. ما شاء الله ܦܠܚ̈ܐ ܫܝ ܟܒܝܪܐ ܝܠܗ. ܐܝܬܠܗ ܥܠܡܐ ܒ1000 ܕܘܢܡ̈ܐ ܟܒܝܪܐ ܐܝܬܠܗ. ܐܝܬܠܗ ܚܕ ܡܟܐ 40، 50 ܕܘܢܡ̈ܐ ܥܒܝܕܐ ܐܪܡܘܢܐ، ܚܕ ܡܟܐ 100 ܕܘܢܡ̈ܐ، ܚܕ ܡܟܐ 30 ܕܘܢܡ̈ܐ، ܚܕ ܡܟܐ 10 ܕܘܢܡ̈ܐ. ܒܝܕ ܥܠܘܐ ܝܠܗ. ܒܝܕ ܠܗ ܚܕ 40، 50 صندوق ܡܙܒܢܐ ܬܡܐ، ܫܝ ܡܫܡܪܐ ܬܡܐ. ܒܝܬܐ ܒܝܡܪܚ ܟܝܠܘ ܒ300، ܒܪܘܒܥ. ܐܝ، صح. ܗܘ ܠܐ ܝܠܗ ܫܘܠ ܕܦܠܚܐ. ܐܝ، ܝܥܢܝ ܐܝܬܢ ܓܒܪܝܐ ܚܩܨܐ. نعم، لازم. ܓܒܪ غبن ܓܘܗ ܝܥܢܝ، ܟܠ زراعة ܠܐ ܦܠܛܐ ܙܠܐ ܦܠܚ مستفيد ܡܢܗ. ܕܝܗܒܬ ܚܝܪܐ ܦܠܚ، ܕܗܘܐ ܠܗ ܘܐܣ ܡܢܕܝ ܕܦܠܚ. ܡܐ ܐܕܝܘܡ ܢܒܠ ܠܗ، ܩܡ ܢܒܠ ܠܗ 40، 50 صندوق ܠܥܠܘܐ. ܢܒܠ ܠܗ ܠܥܠܘܐ ܒܝܬܐ ܒܩܐ ܒܫܩܠ ܠܗ ܚܕ صندوق ܬܪܝ ܒܝܬܐ ܒܝܡ والله ܕܠܐ ܚܪܓܐ. ܒܫܩܠ ܠܗ ܟܝܠܘ ܡܢܗ ܒܪܘܒܥ، ܝܢ ܒ300. ܗܕܐ ما شاء الله ܫܟܪܐ ܕܝܢ ܐܕܝܢ، ܡܐ ܕܝܡܪܘܟ قليل ܐܕܝܢ، ܠܐ ܟܠܝ، الحمد لله والشكر. ܥܠܡܐ ܒܣܝܡܐ ܝܬܐ ܓܒܢ. ܝܥܢܝ ܠܕܘ منطقة ܕܝܢ ܙܟܘ، ܝܙܘܐ ܘܒܪܣܒܐ، ܥܠܡܐ ܒܣܝܡܐ ܝܬܐ ܓܒܢ ܙܒܢܝ. ܝܥܢܝ ܟܡܙܒܢܘܬܘ ܐܟܐ ܡܢ مزرعة؟ ܐܚܢܝ أكثرية ܕܝܢ ܐܟܐ ܡܙܒܢܘܚ ܠܗ. ܥܠܡܬ ܗܝ ܛܠܒܝܬ ܠܪܫܐ ܟܒܝܪܐ ܐܬܝ ܠܗ. ܡܢܕܝ ܕܝܢ ܦܩܫ ܝܠܗ، ܠܐ ܡܛܐ ܕܥܠܡܐ ܐܚܪܢܐ، ܫܟܝܪܐ ܐܠܗܐ. ܘܚܠܬܐ ܫܝ فرق ܝܠܗ ܠܟܠ ܐܪܡܘܢܐ. ܘمعروف ܝܠܗ، ܒܩܪܬ ܦܘܠܘܣ ܨܠܝ ܘܐܪܡܘܢܐ ܕܝܗ. ܒܝܡܠܝܬܢ ܗܕܟ ܡܢܕܝ. ܚܙܐ ܠܢ ܗܠ ܗܕܟ ܡܢܕܝ. ܐܝ نعم، ܫܟܝܪܐ ܐܠܗܐ. ܡܢܕܝ ܙܠܐ ܥܠ ܘܫܝ، ܫܟܝܪܐ ܐܠܗܐ، ܡܬ ܝܐ ܣܥܠ ܟܐ ܙܠܐ. ܒܣ ܐܚܢܝ ܟفلاحة، ܟܡܐ ܕܗܘܐ ܡܢܕܝ ܗܪ ܬܐ فلاحة ܟܝܡܝ ܠܗ. ܡܬܓܗܐ ܒܩܝܛܐ ܘܒܣܬܘܐ. أكيد، يعني ܡܢܕܝ ܕܝܬܘܢ ܡܚܟܘܝܐ، ܐܝܬ ܟܝܘܐ ܟܒܝܪܐ، يعني ܒܣܬܘܐ ܘܩܝܛܐ، ܒܣܬܘܐ ܟܠܗ ܒܩܝܣܐ ܘܡܢܙܘܦܐ، ܩܠܘܡܐ ܒܝܗ. ܐܬܐ ܠܗ ܒܗܪ ܟܒܝܠܗ ܟܠܗ ܕܪܡܢܐ. ܘܘܩܬ 15 ܝܪܚܐ ܕ5 ܟܒܝܠܗ ܛܪܬ ܡܝܐ ܐܠܗ ܡܫܬܘܝܐ. ܗܪ ܝܪܚܐ ܕ9، 10 ܗܠ ܡܪܝܐ ܐܠܗܐ ܝܗܒܠ ܡܛܪܐ ܩܕ ܒܝܗ. ܫܪܬ ܐܝܕܐ ܠܒܠܩܛܐ. أشكال أنواع ܕܐܪܡܘܢܐ. زين، ܐܢ ܠܐ ܐܬܐ ܡܛܪܐ ܟܡ ܐܕܐ؟ ܐܝܐ ܐܪܡܘܢܬܐ ܟܡ ܡܠܐ ܩܝܬܐ ܡܛܪܐ ܒܝܗ، ܚܠܬܐ ܘܝܬܐ ܠܐ ܗܘܐ ܒܣܡܬܐ. ܡܬ ܩܝܬܐ ܡܛܪܐ ܒܝܗ، ܐܪܡܘܢܬܐ ܡܣܩܐ ܡܝܐ، ܒܘܫ ܗܘܐ ܒܣܡܬܐ. ܦܘܠܘܣ. تعرف مايك؟ أوكي. ܦܘܠܘܣ ܨܠܝܒܘ ܐܡܝܪ بأنه يعني ܟܒܝܪܐ فلاح ܛܠܝܡܐ ܝܠܗ. ܘܠܝܬ ܟܝܘܐ ܕܟܐ ܟܗܐ. زين، ܕܐܗܐ ܝܘܚ ܒܚܙܝܐ ܐܝܬܢ ܡܢܕܝܢ̈ܐ مستورد ܟܒܝܪܐ ܓܘ ܫܘܩܐ، ܓܘ ܥܠܘܐ. يعني ܐܢ ܚܙܚ مثلا ܕܐܗܐ الصناعة المحلية ܕܝܢ، مثلا ܡܙܪܘܬܐ ܕܝܢ، ܛܡܚܐ ܟܡ ܫܚܠܦ، يعني ܠܐܝܬ ܕܟܘܝܐ مستورد. فܐܝܒܗ تأثير ܐܕܝ ܠܡܙܪܘܬܐ ܕܝܠܗ ܐܟܐ، ܠܝܬ ܡܢܕܝ ܕܟܐ ܢܦܩ ܡܢܕܝ. ܟܡ بداية ܐܚܢܢ ܙܢ ܥܠܘܐ، ܗܝܕܐ بداية مثلا ܦܠܛܝ ܐܪܡܘܢܐ ܙܢ ܥܠܘܐ. لازم حدود 900 ܗܘܐ ܠܗ. ܐܪܡܘܢܐ ܠܐ ܐܬܝ ܗܘܐ. ܙܢܝ ܚܝܪ ܚܠ كراتين ܐܪܡܘܢܐ ܡܨܪ ܡܘܪܐ، عاصمة ܣܝܕܐ حدود. ܐܝ، فܐܢܐ ܕܝܢ ܡܝܬܐ ܡܢ ܒܪܝܐ، ܐܝ، يعني. ܡܝܬܐ من مصر، ܐܝ. من سوريا، من مصر ܡܘܪܝ. ܐܝ. ܦܬܘܪܝ ܫܘܩܢ ܕܐܢܐ ܕܝܢ. ܐܢܝ، ܐܝ، طبعا. طبعا، ܒܣ ܡܐ ܚܠܬܐ ܠܐ ܡܚܕܝܢ. لا طبعا، يعني ܚܠܬܐ ܠܐ ܡܚܕܝܢ، صح، ܡܢ ܐܚܢܘ ܡܢܕܝ، ܒܣ ܡܐ مشكلة ܡܠܐ، كشكل ܕܝܗ، داخل ܕܝܗ، صح، ܟܘܡܬܐ ܝܠܗ، ܣܡܘܩܬܐ ܝܠܗ، ܒܣ ܡܚܡܪܐ ܟܠܗ ܩܝܣܐ ܝܠܗ. ܐܝ، فܐܟܐ ܕܝܢ ܫܝ، ما شاء الله، ܐܝܬܠܢ ܐܝܘܐ، ܝܐ شعبية، ܠܐ ܙܠ ܛܡܐ. ܙܠ ܫܟܠܐ. ܝܕܥܚ ܫܟܠܐ. ܟܐ ܚܙܐ ܫܟܠ، ܒܬ ܒܥܝ نفس ܚܠܬܐ ܫܝ ܗܕܟ. ܠܐ، ܠܐ ܗܕܟ. ܟܐ ܙܝܠ ܩܠܦܐ، ܠܐ ܟܐ ܙܝܠ. صح، ܠܐ، ܠܐ، أكيد ܝܠܗ ܡܢܕܝ، أكيد، أكيد. ܐܢܐ ܚܙܝ ܒܝܢ ܓܢܝ ܓܘ ܥܠܘܐ ܚܙܝ ܠܝ، يعني. ܟܒܝܪܐ ܚܕ ܡܢܕܝ ܒܪܐ ܝܠܗ. زين، ܕܐܗܐ ܐܝܬܢ ܟܒܝܪܐ ܚܙܐ ܠܢ ܘܠܐ ܢܦܝܠܐ ܠܐܪܥܐ. ܐܢܝ ܗܪ ܟܐ ܦܝܫܝ ܐܟܐ ܠܘ ܡܐ ܟܐ ܥܒܕܘܬܘܢ ܓܘ؟ ܠܐ، ܠܐ، ܟܠܗ ܡܦܠܛܘܚ ܠܗ. ܐܢܝ ممنوع ܝܠܗ ܦܝܫܝ ܠܐܪܥܐ. سرطان ܝܠܗ ܠܐܪܥܐ. ܐܢܝ. ܟܠܗ ܐܢܐ ܚܠܩܐ ܡܢܝܗܝ ܒܩܐ ܘܕܘܕ. ܒܗܪ ܡܫܬܐ ܩܕ ܡܚܡܠ ܠܗ ܓܢܗ ܩܝܣܐ ܕܪܘ ܒܗܪܐ. ܓܗܐ ܐܚܪܬܐ ܡܫܬܐ ܢܣܩܐ نفس حالة ܒܘܕܐ ܒܝܗ ܐܢ ܛܪܬ ܠܗ. ܗܪ ܐܝܬ ܕܘܕܐ ܟܐ ܣܩܐ ܠܩܝܣܐ، ܒܗܪ. ܚܠܠ ܩܝܣܐ. ܝܚܬ ܐܪܒܥܐ ܚܡܫܐ ܓܗܐ ܐܚܪܬܐ ܡܫܪܝܐ ܠܗ. ܘܟܡ ܥܕܐ يعني. ܡܢ ܚܠܩܐ ܐܪܡܘܢܬܐ ܒܝܗ. ܙܐ ܚܕ ܐܘ ܘܪܕܐ ܕܐܪܡܘܢܬܐ. ܐܝ ܘܪܕܐ، ܐܝ. ܒܝ ܘܪܕܐ ܝܘܪܐ ܓܘܗ. ܘܟܐ ܚܠܐ ܠܗ. ܠܐ ܚܠܐ ܠܗ، ܗܠ ܦܝܫܐ ܐܪܡܘܢܬܐ ܕܚܕ ܕܘܟܐ ܐܬܪܐ ܠܗ. يعني ܒܬ ܬܪܝ ܬܠܬܐ يعني ܐܪܒܥܐ. ܘܠܕܟ ܪܘܝܐ ܐܪܡܘܢܬܐ ܟܘܝܐ ܒܐܟܠܐ ܡܢܗ. ܒܐܟܠܐ ܒܝܗ ܒܪܐ ܓܘܗ. زين، ܐܝܬܢ ܚܕܟܡܐ ܕܒܗܝܠܢ ܗܪ ܘܠܐ ܦܩܝܥܐ. ܐܢܝ ܩܝ ܟܐ ܦܩܝ؟ ܐܢܝ ܠܐ ܝܠܗ ܣܟܠܡ، ܠܐ ܝܠܗ طبيعي. ܠܐ طبيعي. يعني ܢܣܚ ܝܠܗ، ܐܝܒܗ مرض، ܐܝܒܗ مرض ܐܢܝ. ܘܐܢܝ ܟܐ ܦܪܫܘܬܘܢ ܝܠܗ ܐܢܝ، ܬܓܝܢܝ. ܕܝܚ ܟܡ ܕܗܕܪܘܬܘܢ ܝܠܗ ܗܝܠܢ؟ ܡܢ ܐܝܡܐ موسم، يعني ܡܢ ܐܝܡܐ ܝܪܚܐ ܟܡ ܫܪܘܬܘܢ ܒܕܗܕܘܪܐ ܕܗܝܠܢܐ ܘܒܪܬܘܒܝܬܐ ܕܡܚܕܪܘܬܘܢ ܝܠܗ؟ يعني ܠܩܛܝ؟ ܠܐ، ܐܝܬ ܗܝܠܢܐ. ܕܐܗܐ ܐܝܬܢ ܐܢܝ، يعني ܩܛܘܟܘܢ ܦܩܘܫ، تقليم. تقليم. ܫܦܐ، ܫܦܐ ܐܫܟܘܬ. ܐܪܡܘܢܬܐ مستمر تقليم ܥܒܕܬ ܠܗ. دائما. دائما. ܚܙܝ ܗܝܕܐ ܒܗܪ ܝܪܚܐ ܕ4. ܐܓܕ ܡܚܡܠܐ ܠܗ ܓܢܗ ܕܐܟܝ ܐܡܪܝ ܛܠܐ ܩܒܠ ܗܝܕܐ. ܒܚܪܝܬ، ܒܚܙܝܬ ܡܬܒܥܐ ܒܝܗ، ܡܫܬܐ ܐܢܐ، ܚܙܝܬ ܠܗ ܐܢܐ أقلام ܕܝܗ ܘܐܢܐ ܚܘܪ̈ܐ. ܗܐ، ܐܢܝ، ܐܘܐ سرطان ܕܐܪܡܘܢܬܐ ܝܠܗ ܗܘ ܗܝܕܐ. ܐܝ لازم ܐܘܐ ܦܫܬ ܠܗ ܗܝܕܐ ܐܘܐ. ܐܘܐ ܫܬܠܬ ܐܪܡܘܢܬܐ ܕܝܗ قلم ܐܘܐ. ܒܣ ܐܘܐ لازم ܙܥܘܪܐ، ܩܕ ܛܥܢܐ ܐܪܡܘܢܬܐ لازم ܦܠܛܬ ܠܗ ܡܢܗ. ܫܩܠ ܠܗ قوة ܡܢ ܐܪܡܘܢܬܐ. ܐܪܡܘܢܬܐ ܗܐ ܙܥܘܪܬܐ. ܠܐ ܓܪܣܐ. ܠܐ ܓܪܣܐ، ܫܩܠ ܠܗ قوة ܡܢܗ. ܐܝ ܦܩܥܐ. فلازم ܐܝ ܫܠܐ ܦܝܫܝ ܒܝܗ نهائيا. يعني ܒܬܘܬܘܢ ܟܠܗ ܡܦܩܓܘܬܘܢ ܝܠܗ ܘܟܡ ܓܡܥܘܬܘܢ ܝܠܗ ܘܟܡ ܐܫܦܘܬܘܢ ܝܠܗ ܐܢܝ ܘܟܡ ܐܝܠܢܐ ܩܝܣܐ، دائمي ܝܥܢܝ. ܩܝܣܐ ܠܝܬ فرق، ܗܘ طفل ܙܥܘܪܐ. أكيد ܗܘ ܡܢܕܝ. ܟܠ ܙܥܘܪܘܬܐ، ܟܠ ܙܥܘܪܘܬܐ. طفل ܙܥܘܪܐ ܐܣܝܐ ܒܣ 24 ساعة ܐܝܕܐ ܚܕ ܒܝܗ. لازم ܕܪܝܬ ܠܗ. ܠܐ ܕܪܝܬ ܦܠܐ ܡܕܪܐ ܠܗ. أكيد ܝܘܡ لازم ܕܗܕܪܬ كبيرة ܝܥܢܝ. ܝܥܢܝ ܚܕ طفل ܙܥܘܪܐ ܕܐܟܝ ܟܡܩܝܡܝ بالضبط، ܠܗ، بالضبط. ܘܠܕ ܟܡܛܐ. بالضبط. ܝܥܢܝ ܐܢ ܐܝܠܢܐ ܩܡ 25 ܫܢ̈ܐ ܬܙܪܥܝ، ܘܘܠܕܗ ܟܬܒ ܕܗܕܘܪܝ دائما. دائما. ܩܝ ܛܘܣܬܘܢ ܓܘܗ. أكيد ܬܠܓܐ ܫܘܠܐ ܚܘܢܝ، ܬܠܓܐ ܫܘܠܐ ܓܘܗ. ܟܘܬܘ ܐܟܐ. أكيد. ܐܢܐ ܒܥܒܪܐ ܐܟܐ ܠܒܣܬܢܐ ܚܙܐ ܠܝ ܕܠܝܬܐ ܘܐܝܒܗ ܥܢܒܐ. ܐܝܟܐ ܚܙܐ ܠܗ ܓܢܝ؟ ܐܢܐ ܒܥܒܪܐ ܠܒܣܬܢܐ. ܐܝ نوعية ܩܘܝܬܐ ܝܠܗ، ܐܝ نوعية حلواني ܩܘܝܬܐ ܝܠܗ. أكيد ܐܪܕ ܩܘܝܬܐ. ܐܟܐ ܝܠܗ ܝܥܢܝ؟ ܐܝ، ܕمنطقة جنوبي ܝܠܗ. جنوبي ܝܠܗ، ܐܝ. جنوبي ܝܠܗ، ܐܢܐ ܐܘ نوعية جنوبي ܗܘܝ. ܘܓܙܪܘܬܘܢ ܝܠܗ ܘܟܦܝܫܝ ܝܥܢܝ. ܐܝ، ܙܪܥ ܡܢܗ. ܐܠܝ ܐܢܐ ܒܥܒܪܐ ܐܟܐ ܟܡ ܚܙܝܢܗ ܝܥܢܝ. ܘܝܘܐ ܓܘ ܐܢܝ ܟܒܝܪܐ ܒܣܝܡܐ نوعية. حلوي ܟܘܐ. ܐܢܝ ܐܢ ܗܝ ܚܨ ܪܩܐ ܪܚܘܩܐ ܡܢ ܡܝܐ. ܗܠ ܗܝܕܐ ܟܠܝ ܝܥܢܝ. ܗܠ ܕܗܘ ܘܠܐ ܟܠܝ ܒܕܠܝܬܐ. ܗܠ ܕܗܘ ܩܕ ܟܠܝ. ܝܥܢܝ ܕܐܗܐ مثلا ܒܣ ܐܪܡܘܢ، ܠܐ ܓܙܪܬ ܐܝܠܢܐ ܐܚܪܢܐ ܫܬܠܚ؟ ܐܝܬܠܢ ܬܐܢ̈ܐ. ܐܝܬܠܢ ܬܐܢ̈ܐ ܠܬܚ. ܬܐܢ̈ܐ، ܐܝܬܠܢ ܬܐܢ̈ܐ ܗܡ ܠܬܚ. ܟܡ ܙܒܢܘܬܘ ܬܐܢ̈ܐ ܐܢܝ ܝܥܢܝ. ܬܐܢ̈ܐ ܫܝܣܐ. ܢܩܠܐ ܚܪܬܐ ܒܐܬܝܢ ܒܘܚܬܐ ܕܬܐܢ̈ܐ ܗܡ ܒܣܝܡܐ ܝܠܗ. ܝܐ ܒܫܝܢܐ ܒܕܢ ܕܐܬܘܬܢ. ܠܝܬ فرق. ܝܥܢܝ ܬܐܢ̈ܐ ܘܐܪܡܘܢܐ. ܘܥܢܒܐ. ܘܥܢܒܐ. ܐܝܬܠܢ ܚܕ ܬܡ ܚܘܚܐ ܓܘܗ، ܚܕ 10 ܩܪ̈ܐ ܚܘܚܐ. ܚܘܚ ܚܒܘܫ. ܚܒܘܫ ܠܐ. ܠܐ. ܘܚܙܪܝ ܩܐ بداية. ܝܬܒܝ ܗܘܐ، ܒܫܠܝ ܗܘܐ ܬܚܠܐ. ܢܦܠܝ ܗܘܐ ܚܡܐ ܝܠܗ ܕܫܬܐ ܠܐ ܡܩܘܡܝ. ܠܐ ܟܡܩܘܡܝ. ܐܠܐ ܕܘܟܐ ܝܥܢܝ ܐܘܦܪܐ ܠܐ ܟܡܥܢ. ܠܐ، ܠܐ ܡܘܦܪܐ، ܓܘ ܚܡܐ ܝܠܗ ܠܐܟܐ. ܓܘ. ܚܒܘܫܐ ܒܣ ܐܝܬ ܐܡܝܪܘܟ بأنه ܐܝܬ ܐܘܦܪܐ ܝܥܢܝ ܠܐ ܝܠܗ ܚܫܚ ܬܐ ܟܠ ܡܙܪܘܥܬܐ. ܠܐ، ܠܐ، ܬܐ ܟܠ ܡܙܪܘܥܬܐ ܠܐ ܚܫܚ. ܠܐ ܚܫܚ. ܠܐ، ܠܐ ܚܫܚ ܬܐ ܟܠ ܝܥܢܝ ܡܓܘܪܒ ܠܘܟܘܢ. ܓܘܪܒ ܠܢ. بأنه ܚܙܐ ܠܘܟܘܢ ܐܪܡܘܢ ܒܘܫ ܢܓܚ ܠܗ. ܐܝ، ܐܪܡܘܢ ܒܘܫ ܢܓܚ ܠܗ. ܒܘܫ ܢܓܚ ܠܗ ܓܘܗ. ܙܪܘܥܬܐ ܐܚܪܬܐ ܠܐ ܢܓܚ ܠܗ. ܝܥܢܝ ܦܠܚܘܬܐ ܡܐ ܩܕ ܝܠܗ ܡܟܗܝܢܝܬܐ، ܒܣ بنفس الوقت ܟܡܪܚ ܨܝܒܪ ܝܠܗ ܘرزق ܕܒܪܢܫܐ ܝܠܗ. ܡܙܒܝܪܢܬܐ ܝܠܗ. ܝܥܢܝ ܟܦܝܫ ܠܟ ܒܚ تمويل ذاتي ܟܦܝܫܐ ܬܐ ܒܪܢܫܐ، ܝܥܢܝ ܡܬܟܒ ܓܙܪ̈ܐ، ܓܓܙܬ، ܡܢ ܕܐܟܐ ܝܥܢܝ. ܦܝܫܐ ܟܠܗ ܒܝܬܐ. ܒܕܝ ܝܐ زراعة فلاحة ܕܐܟܝ ܝܠܗ. ܚܕ ܒܪܢܫܐ ܡܘܪ ܕܢܐ ܒܝܗ ܠܐ ܝܕܥ ܕܘܢܝܐ ܕܐܟܝ ܙܠܐ، ܕܐܟܝ ܪܚܫܐ ܘܕܐܟܝ ܪܓܥܐ. ܕܐܟܝ ܙܠܐ ܘܕܐܟܝ ܐܬܝܐ ܝܠܗ. ܐܝܟ ܒܝܬ ܕܢܐ ܕܚܕܐ ܝܠܗ، ܕܢܐ ܕܡܚܐ ܝܠܗ. الحمد لله، ܫܐ ܫܘܠ ܘܫܟܝܪܐ ܫܡ ܡܪܝܐ. ܫܟܝܪܐ ܐܠܗܐ، ܫܟܝܪܐ ܐܠܗܐ، الحمد لله. ܕܐܗܐ ܚܙܐ ܠܢ ܐܪܡܘܬܐ، ܐܝܬܢ ܚܕܟܡܐ ܟܐ ܦܘܪܣܢܐ ܣܡܘܩ، ܘܚܕܟܡܐ ܟܐ ܚܘܪܐ، ܘܚܕܟܡܐ ܟܐ ܘܪܕܝ. ܐܝ ܡܗܐ، النوعية ܕܡܗܐ، ܝܥܢܝ النوعية ܕܐܪܡܘܬܐ ܟܡܫܚܠܦܐ ܠܡܗܐ. ܐܝܬܠܢ ܬܠܬܐ نوع ܕܐܪܡܘܢ̈ܐ. ܐܝܬܠܢ ܐܘܐ تونسي ܟܒܝܪܐ ܚܠܝܐ ܝܠܗ. طلبيات ܥܠܡܐ ܟܒܝܪܐ ܝܠܗ. ܝܥܢܝ ܕܐܗܐ ܐܝܬ ܐܝܠܢܐ، ܐܝ ܒܪܙܪܥܐ تونسي. ܐܝ، تونسي ܝܠܗ. ܐܕܝ، ܟܫܡܫ ܝܠܗ. ܩܝܣܐ ܕܝܗ ܦܬ ܡܪܐ ܠܝܒܐ ܩܝܣܐ. ܐܝ، أغلبية ܟܠܗ ܡܝܐ ܝܠܗ. ܡܝܐ ܝܠܗ، ܐܝ. ܩܝܣܐ ܠܝܒܐ. ܓܘܢܐ، لون ܕܝܗ، ܚܘܪܐ ܟܘܐ؟ ܠܐ، ܣܡܘܩܐ ܝܠܗ، ܚܒܬܗ ܣܡܘܩܬܐ ܝܠܗ، ܘܩܠܦܗ ܚܘܪܐ ܝܠܗ. ܝܥܢܝ ܐܝ لازم ܗܘ ܗܕܟ. لازم ܗܘ ܗܕܟ ܗܘܢ. ܝܥܢܝ ܩܠܦܗ ܚܘܪܐ ܘܦܘܪܣܢܬܗ ܣܡܘܩܬܐ. ܣܡܘܩܬܐ، نعم. ܣܡܘܩܬܐ. ܒܠܐ. ܐܝܬܠܢ ܗܘ ܐܚܪܢܐ أمريكي راديشو، ܐܘܐ ܩܠܦܗ ܣܡܘܩܐ ܝܠܗ ܘܚܒܬܗ ܣܡܘܩܬܐ ܝܠܗ. ܒܣ ܐܘܐ ܚܒܬܗ ܐܝܒܗ ܟܒܝܪܐ ܩܝܣܐ. ܐܝܒܗ ܩܝܣܐ، ܓܪܡܢܝܬܐ ܝܠܗ ܗܕܟ، ܓܪܡܢܝܬܐ. ܐܘܐ نوعية ܡܗܕܘܝ. ܐܘܐ خاص عصاير ܝܠܗ. ܐܘܐ ܚܒܬܗ ܝܫ ܫܪܒܬܐ ܣܡܘܩܬܐ ܝܠܗ، ܐܘ ܫܝ ܩܠܦܗ ܣܡܘܩܐ ܝܠܗ، ܒܣ ܠܐ ܡܚܕܐ ܗܘ ܐܚܪܢܐ راديشو. ܒܣ ܐܘܐ ܡܗܕܘܝ ܥܠܡܐ ܫܩܠ ܠܗ العصاير. طلبيات ܕܝܗ ܟܒܝܪܐ ܝܠܗ، ܠܚܠܐ ܒܣܝܡܐ ܝܠܗ. ܟܠܗ ܡܝܐ ܝܠܗ، وعصاير ܥܠܡܐ ܒܣܝܡܐ ܡܢܗ عصاير. طلبيات ܕܝܗ ܟܒܝܪܐ ܝܠܗ، قال لك. زين، ܐܝܬܢ ܚܕ نوع ܡܢ ܐܪܡܘܢ ܕܐܗܐ ܘܢ ܒܚܙܝܐ ܐܟܐ ܩܠܦܝܗܝ رقيقة ܝܠܗ. حتى ܐܢܝ ܕܝܠܗ ܢܦܝܠܐ ܠܐܪܥܐ، تقريبا ܟܠ ܐܝܠܢ، ܠܐ ܟܠ ܐܝܠܢ، ܠܐ ܒܝܓܐ ܝܠܗ ܟܠ ܐܝܠܢ. ܒܣ ܐܝܬܢ ܚܕܟܡܐ ܩܠܦܝܗܝ ܚܠܝܡܐ ܟܘ. وحتى ܠܒܐ ܕܝܗܝ، ܝܥܢܝ، ܡܐ ܟܐܡܪܚ ܠܗ، ܒܝܬܐ ܕܐܪܡܘܬܐ ܓܘܝܗܝ. داخل ܐܪܡܘܬܐ. ܟܘܝܐ ܚܠܡܬܐ، ܝܥܢܝ حتى ܦܘܪܣܢܗ قليل ܟܘܐ. ܐܘܐ ܛܥܘܢܬܐ ܐܚܪܝܬܐ ܗܘܐ. ܠܐ ܗܘܐ بداية ܛܥܘܢܬܐ ܕܝܗ. ܠܐ ܗܘܐ ܟܡܠܬܐ. ܠܐ ܟܘܝܐ ܟܡܠܬܐ. نهاية ܐܪܡܘܢܬܐ، ܓܘ خلاصة ܐܪܡܘܢܬܐ، ܐܝ ܚܠܩܐ، ܐܝ ܦܝܫܐ. ܠܐ ܫܡܫܐ ܩܘܝܬܐ ܗܘܐ ܐܠܗ ܒܣܡܬܐ. ܗܘܐ ܩܪܬܐ ܠܐ ܟܡܠܐ ܠܗ ܓܢܗ، ܟܐ ܦܝܫܐ ܗܕܟ. ܠܐ ܟܐ ܡܛܝܐ، ܟܐ ܦܝܫܐ ܗܕܟ ܚܠܡܬܐ ܘܩܠܦܐ ܚܠܡ. نعم. ܝܥܢܝ ܕܐ ܐܝܬܢ ܚܕܐ ܐܪܡܘܬܐ ܒܣ ܕܦܬܚܚ ܠܗ، ܠܐ ܟܢܦܩ ܚܕ ܩܛܝܪܐ ܦܘܪܣܢܐ ܡܢܗ، ܒܣ ܐܝܬܢ ܚܕܐ ܟܘܝܐ ܙܪܬܐ ܘܟܢܦܩܐ ܡܢ ܟܣܐ ܪܒܬܐ ܡܢܗ، ܝܥܢܝ ܗܕܟ. بلى، ܐܪܡܘܬܐ ܫܝ لازم فلاح ܕܪܐ ܒܠܐ ܐܠܗ ܘܩܝܣܐ، علاج ܕܝܗ ܗܘܐ، كيمياء ܟܐ ܒܕܪܐ ܠܗ، ܐܗܡ ܫܝ ܐܪܡܘܬܐ ܡܝܐ ܝܠܗ. ܡܝܐ ܝܠܗ. لازم ܟܠ ܝܘܡܐ ܬܠܬܐ ܝܬܐ ܠܡܫܩܘܠܐ ܛܪܝܐ. لازم ܫܬܝܐ. ܝܪܚܐ 7 ܘ8. ܟܠ ܝܘܡܐ ܬܠܬܐ لازم ܥܦܪܐ ܠܐ ܝܒܫ ܠܗ. ܬܕ ܡܣܩܐ ܡܝܐ، ܝܪܚܐ 9. ܟܘ ܡܛܝܐ ܝܪܚܐ 9، بداية 9 ܡܛܝܐ ܐܪܡܘܬܐ. ܬܕ ܡܣܩܐ ܡܝܐ، ܬܕ ܐܬܐ ܠܚܠܐ. أكيد. ܐܝ نعم. ܡܐ ܒܥܝܬ ܐܡܪܬ ܐܓܪܬܐ ܐܘ رسالة ܕܝܘܟ ܐܝܬ؟ مهم كرسالة ܕܝܢ فلاحة، ܗܘܠ ܐܚܘܢܝ ܫܝ ܒܘܫ ܪܒܐ ܡܢ ܝܕܥ، ܗܘ ܝܙܠܐ ܥܠܘܐ ܡܙܒܢ. مشكلة فلاحة، ܗܘܠ فلاحة ܕܡܝܪܐ. ܟܒܝܠ اهتمام. اهتمام. ܗܡ ܫܝ فلاحة، ܝܥܢܝ، ܟܠܗ ܫܬܐ ܒܣܬܘܐ ܦܠܚܐ، تعب ܕܝܘܟ ܠܐ ܦܠܛܐ. ܝܥܢܝ، ܐܘ ܛܘܦ ܐܪܡܘܢܐ ܗܕܟܐ، ܐܘ ܡܢܕܝ ܣܩܝܠܐ ܗܕܟܐ. ܟܘܕ ܓܒܪ ܗܕܟ ܐܚܬܘܢ ܠܐ ܟܗܘܬܘܢ، ܠܐ ܟܡܬܚܡܠܘܬܘܢ بأنه ܗܝ ܡܢ نسبة ܠܟܗܝܐ، ܝܥܢܝ، ܡܐ ܕܝܡܪܬ قليل ܝܠܗ. ܠܐ، قصدي مثلا ܟܘܕ ܓܒܪ ܗܕܟ ܡܢܕܝ. بلى، بلى، ܘܙ ܕܝܢ ܬܒܪ. ܬܒܪ ܘܗܐ ܣܘܚ ܘܙ ܕܝܢ ܬܒܪ، ܠܐ ܗܘܐ ܠܗ ܡܣ ܦܠܚܘܟ. مثلا ܒܠܐ ܛܥܢ ܕܝܘ ܥܠܘܐ ܡܙܒܢܐ، ܗܠ ساعة 9، 10، 11 ܠܐ ܐܬܐ. 50 صندوق ܠܐ ܡܨܐ ܡܙܒܢܐ، 40 صندوق ܡܐ ܟܒܝܠܐ. ܠܝܒܐ ܡܙܒܢܐ. ܝܥܢܝ ܡܙܒܢܐ ܚܕ سعر ܠܐ ܗܕܟ. ܠܐ ܒܠܒܘܟ، ܠܐ ܒܟܝܦܘܟ. نعم. ܝܥܢܝ ܗܘܠ ܛܢܐ ܕكيمياء 800 ܒ900 ܐܠܦ̈ܐ. ܗܘܠ ܩܘܛܝܐ ܕܕܪܡܢܐ ܒ60، 50 ܕܘܠܪ̈ܐ. ܐܝ ܟܠܗ ܙܒܢܐ ܟܙܒܢܘܬܘܢ. ܟܠܗ ܙܒܢܐ ܙܒܢܘܟ ܠܗ. ܙܒܢܘܬܘܢ ܝܠܗ. ܐܝ نعم. ܬܕ ܡܦܩܘܬܘܢ ܚܕ ܡܢܕܝ ܓܢܕܝܐ. ܘܒܠܐ، ܘܬܐ موسم ܕܝܢ ܙܒܘܢܐ، ܠܟ ܚܪܓܝ ܠܗ ܙܠܐ ܒܟܡ ܡܢܕܝ. أكيد. ܗܡܫܐ فلاحة ܒܕܥܫ، ܘܙ ܝܘ ܒܬܒܪ، ܠܐ ܗܘܐ ܠܗ ܘܙ ܦܠܚ ܟܡ ܡܢܕܝ. ܒܣ ܐܚܢܝ ܗܪ ܦܠܚܘܟ مجبور ܝܘܚ، ܡܠܟ ܕܝܢ ܝܠܗ. ܗܪ ܦܠܚܘܟ الحمد لله، الحمد ܫܟܝܪܐ ܠܗ. ܫܟܝܪܐ ܠܗ، ܫܟܝܪܐ ܠܗ، الحمد لله. ܪܕܝܐ ܒܣ ܩܕܝܢ، ܒܚܝܠܐ ܕܡܪܝܐ ܕܐܡܪܚ ܒܘܪܟܬܐ ܓܘ ܐܝܬ ܡܙܪܘܬܐ ܘܓܘ ܐܝܬ ܒܣܬܢܐ. آمين، ܟܠܗ ܥܠܡܐ. آمين. ܦܘܠܘܣ، ܐܡܝܪܢ ܥܦܪܐ ܡܝ ܝܠܗ بالنسبة ܐܠܘܟ، ܟܡܐ ܐܡܪܬܢ ܐܝ ܚܝܐ ܝܠܗ ܝܥܢܝ. ܟܠ ܡܢܕܝ. ܒܚܝܐ ܕܒܪܢܫܐ ܗܘܐ. ܘܦܘܪܣܢܬܐ ܕܐܪܡܘܬܐ، ܦܘܪܣܢܬܐ ܕܐܪܡܘܬܐ ܣܡܩܬܐ، ܝܢ ܐܪܡܘܬܐ ܡܝ ܝܠܗ بالنسبة ܐܠܘܟ ܐܝܬ؟ ܐܪܡܘܢܬܐ؟ ܐܪܡܘܬܐ، ܐܪܡܘܬܐ. ܐܕܝܘܡ ܕܝܚܬܝ ܝܘܚ ܗܝܠܢܐ ܕܐܪܡܘܢܐ، ܕܝܬܘܚ ܐܝ 25 ܫܢ̈ܐ ܒܙܪܥܐ ܒܢ ܗܝܠܢܐ ܘܒܫܩܠܐ ܚܕܟܡܐ ܦܐܪ̈ܐ ܒܣܝܡܐ. أكيد، ما شاء الله، ܚܙܝܐ. ܐܢܐ ܫܝ ܚܪܒ ܒܝܗ ܘܠܐ ܣܒܝ. ܠܐ؟ ܐܢܐ ܝܥܢܝ ܐܘ ܫܘܠ ܐܪܡܘܢܬܐ كبيرة، كبيرة عاجب لي. ܒܘܫ عاجب لي ܡܢ ܟܠܗ ܫܘܠܢ̈ܐ. ܝܥܢܝ ܐܝܬ ܚܙܬܐ ܓܢܘܟ ܐܟܐ، بأنه لازم ܗܘܬ يوميا متواجد ܐܟܐ ܘܕܥܒܕܬ اهتمام ܒܢ ܗܝܠܢܐ ܘܒܢ ܩܝܣܐ، ܬܕ ܢܦܩܝ ܦܐܪ̈ܐ ܓܢܕܝܐ ܘܒܣܝܡܐ. لازم، لازم، لازم. ܐܓܪܬܐ، رسالة ܕܝܘܟ. نفس رسالة ܕܐܚܘܢܝ ܦܢܐ. ܠܝܬ فرق. اهتمام ܓܘ فلاح. لأنه ܗܘ ܒܟܗܝܐ كبيرة. أكيد ܗܕܟ ܡܙܚܬܐ فلاح ܟܘܚ ܠܐ ܕܪܝ ܒܠܐ فلاح ܚܕ. فلاحين ܟܘܚ ܠܐ ܕܪܝ ܒܠܐ فلاحين. ܡܙܚ ܒܩܪܬ من أي شخص ܒܩܪܬ، أو بالراتب، ܡܙܚ ܒܩܪܬ راتب ܕܝܗ، ܒܐܡܪ ܠܝܬ راتب، ܣܘܕ ܚܫܘܠܐ، ܡܐ ܫܘܠܐ ܦܠܚ ܒܬܫܩܠܘܚ ܦܠܘܚ فلاحة. ܗܝ ܒܫܐ فلاحة ܦܠܚ فلاح، ما يخالف، ܡܓܘܝܢ ܒܫܪܝܫ، ܦܠܚܢܘܚ فلاح. ܒܣ موسم فلاح ܐܬܐ ܠܗ، نفس ܥܕܢܐ ܗܪ فلاح ܫܝ ܕܡܪܝ ܠܗ. فلاح ܗܪ ܕܡܪܝ ܠܗ. ܐܝ ܟܙܐ فلاح ܕܡܝܪܐ ܝܠܗ. ܒܣ ܗܘܝܬܘܢ ܒܟܗܝܐ، ܝܥܢܝ، ܗܘܝܬܘܢ ܐܚܬܘܢ ܕܗܕܘܪ ܘܟܠ ܡܢܕܝ مثلا. أكيد، أكيد، ܐܘܐ ܡܢܕܝ ܢܙܚ صراحة ܠܗܘ ܡܢܕܝ ܕܡܢ ܒܙܠܢ ܐܟܐ. أكيد ܕܡܢ ܒܙܠܢ ܬܡܐ ܒܗܘ ܡܢܕܝ. ܓܘ ܐܬܪܐ. ܓܘ ܐܬܪܐ. ܟܡܐ ܐܡܪܬ. ܗܡ ܝܠܘܟܘܢ ܗܕܟ؟ ܐܝ، ܒܣ ܠܐ مدارس مستمر ܡܢ ܒܣ ܟܡܐ ܥܝܢܝ ܠܘܟܘܢ. كبير. ܘܟܝܕܥܝ ܗܡܢܝ كخطوات ܕܝܚ ܦܠܚܝ ܡܐ ܥܒܕܝ. ܘܬܘ ܡܠܦܝ. ܫܟܝܪܐ ܠܗ. ܫܟܝܪܐ ܠܗ ܕܐܡܪܚ. ܝܥܢܝ ܐܝ وراثة ܠܝܬ ܡܢܕܝ ܡܢ ܒܒܐ ܘܐܚܬܘܢ ܘܝܠ ܝܥܢܝ. ܒܣ ܡܓܝܢܘܟܘܢ ܝܥܢܝ، ܐܕܝ ܟܐܡܪܚ ܠܗ ܫܢܝܬܐ ܝܥܢܝ، ܘܢܛܪܬܐ ܕܐܝܬ ܥܦܪܐ ܘܐܝܬ ܐܪܥܐ ܘܕܐܝܬ ܡܙܪܘܬܐ، ܕܐܡܪܚ ܒܘܪܟܬܐ ܓܘ ܐܝܬ ܐܪܥܐ، ܓܘ ܐܝܬ ܥܦܪܐ. ܡܐ ܟܐܡܪܚ ܗܘ ܡܬܠܐ ܕܟܐܡܪܝ ܠܗ ܐܪܘܬܘ ܥܦܪܐ ܘܦܐܫ ܕܝܗܒܐ. ܕܝܗܒܐ، ܐܝ، صح، صح. ܐܪܘܬܘ ܥܦܪܐ ܦܐܫ ܕܝܗܒܐ. ܒܚܝܠܐ ܕܡܪܝܐ. أكيد أجمعين. ܟܠ ܐܢܫ̈ܐ ܦܠܘܚܐ ܝܠܗ. ܡܐ ܡܫܬܬܢ، ܟܐܝ ܠܘ عصير؟ ܬܪܘܝ. ܬܪܘܝ ܒܫܬܚ ܠܗ؟ زين، ܥܒܕܚ ܟܐܝ؟ ܥܒܕܚ ܟܐܝ القيس. القيس. والله يعني دايما لازم ܒܝܢܘܬܢ ܐܚܬܘܢ ܓܒܢ، خاصة ܐܚܬܘܢ جماعتنا ܣܘܪܝܐ. ܐܝܡܢ ܕܟܒܬ ܡܚܒܪ ܐܢܐ 25 ܫܢ̈ܐ ܠܐܟܐ، 25 ܫܢ̈ܐ. ܘܕܐ ܐܝܕܐ ܠܝ. ܘܕܐ ܕܝ، بعد ܬܪܚ ܠܗܝܙܘܐ. ܐܝ، ܕܐܗܐ ܕܐܬܐ ܠܝ ܠܗܝܙܘܐ، ܐܢ ܡܘܚܬܪ، ܐܢ ܡܘܚܬܪ ܕܗܝܙܘܐ ܚܕ ܡܢܝܗܝ ܚܡܝܢܝ ܗܘܐ ܩܕܡܝܐ. ܗܡ ܗܘ ܠܐ ܐܡܪ ܛܠܐ ܩܬ ܠܝ ܚܕ ܚܬܐ ܬܡܬ ܠܗ مزرعة. ܐܬܐ ܠܢ، ܐܬܐ ܠܢ ܕܐܗܐ ܡܐ ܥܕܢܐ ܕܒܥܘܬܐ ܘܐܚܢܝ ܝܘܚ موجودين. ܫܠܐ ܡܐ ܥܕܢܐ ܕܐܬܘܬ ܐܚܢܘܬܘܢ ܒܝܬ قناة عشتار ܕܝܢ. يعني ܐܚܢܝ دايما لازم ܒܝܘܬܢ ܚܕ قناة عشتار ܕܝܢ ܣܘܪܝܐ. أكيد، أكيد. دايما لازم ܓܝܠܐ، ܠܐ ܒܣ ܒܙܪܘܬܐ. ܓܘ ܒܝܬܢ̈ܐ لازم ܓܝܠܐ. حتى ܒܝܬܢ̈ܐ أكيد. ܒܐܝܕܐ ܒܬܚ ܓܒܘ ܓܘ ܒܝܬܘܬܐ. ܓܘܝܢܝ، ܡܐ ܥܕܢܐ ܕܐܬܘܢ ܓܘܝܢܝ ܒܠܐ، أكيد. إن شاء الله، إن شاء الله ܒܚܝܠܐ ܕܡܪܝܐ ܐܚܢܝ ܝܘܚ ܐܡܘܟܘܢ، ܘܗܘ ܡܢܕܝ ܕܟ، يعني ܕܟ ساعد ܡܝܕܢ ܐܘ ܕܟ ܦܠܛ ܡܝܕܢ بأنه ܐܚܢܝ ܡܡܛܚ ܩܐܠܘܟܘܢ ܡܢ ܕܐܬ كاميرا ܬܐ ܥܠܡܐ ܕܫܡܥܝ ܠܘܟܘܢ ܘܚܙܐ ܠܘܟܘܢ ܡܝ ܝܠܗ ܦܘܠܚܢܘܟܘܢ، ܡܝ ܝܠܗ ܫܘܠܢܘܟܘܢ ܘܡܝ ܝܠܗ معاناة ܐܘ ܒܝܬ قناة، قناة ܕܝܢ، عشتار ܕܝܢ ܣܘܪܝܐ ܠܐ ܕܝܘܟ، ܕܝܢ ܝܠܗ. ܟܠܢ ܝܠܗ. ܦܐ ܐܢܝ ܥܣܩܘܬܐ ܕܟ ܚܙܘܬܘܢ ܝܠܗ ܘفلاح ܐܕܝܘܡ ܐܝܕܐ ܠܢ ܡܩܕܐ ܠܟܗܝܐ ܘܡܫܘܥܒܕܐ ܬܕ ܡܘܦܩ ܚܕ ܡܢܕܝ ܛܒܐ ܘܫܦܝܪܐ ܘܓܢܕܝܐ ܘܒܣܝܡܐ ܬܕ ܡܡܛܐ ܠܗ ܬܐ ܒܪܢܫܐ ܓܘ، ܬܐ ܒܝܬܘܬܗ، ܬܐ عائلة ܕܝܗ. ܒܣܡܐ ܓܢܘܟܘܢ ܘܐܠܗܐ موفق ܠܘܟܘܢ ܓܘ ܫܘܠܘܟܘܢ ܘܕܐܡܪܚ ܚܝܪ ܘܒܘܪܟܬܐ ܒܝܬ ܐܪܥܐ ܘܒܝܬ ܥܦܪܐ. شكرا ܒܒܝ، ܐܠܗܐ ܝܗܒܠ ܠܘܟܘܢ، شكرا ܛܠܘܟܘܢ، ܒܫܝܢܐ ܐܬܐ ܠܘܟܘܢ كبيرة. ܦܨܠܢ ܡܢ ܕܐܕܝ ܬܦܩܬܐ، ܕܐܡܪܚ ܒܣܡܐ ܓܢܘܟܘܢ. ܝܠܗ ܥܒܕܝ ܠܢ ضيافة ܐܟܐ، ܐܪܡܘܢܐ، عصير ܕܐܪܡܘܢܐ، ܡܕ ܟܐܝ ܥܒܝܕܐ ܠܩܝܣܐ. ܒܣ ܐܝ عصير، ܝܥܢܝ ܚܛܘܡܐ. ܐܝ ܡܢ ܕܝܡܐ ܐܪܡܘܢܐ ܝܠܗ ܥܒܝܕܐ. ܡܗܕܘܝ. ܡܗܕܘܝ؟ نعم. ܠܐ، ܐܘ أمريكي. أمريكي. ܗܐ، ܐܝ ܡܗܕܘܝ، ܐܝ أمريكي. ܝܥܢܝ ܐܝܬ عصير ܡܢ ܕܐܝܬ ܐܪܡܘܢܬܐ. ܝܒܐ ܡܐ ܐܪܡܘܢܬܐ ܝܠܗ ܐܝ. ܥܘܠ. ܝܥܢܝ ܒܐܡܪܚ ܟܠ ܦܘܪܣܢܬܐ ܡܢ ܕܐܝܬ ܐܪܡܘܢܬܐ ܐܝܒܗ ܩܨܬܐ، ܟܝܘܐ. ܟܝܘܐ، نعم. ܐܝܒܗ ܟܝܘܐ، ܝܥܢܝ. ܐܝܒܗ ܛܥܡܐ، ܐܝܒܗ ܛܥܡܐ ܘܐܝܒܗ ܟܝܘܐ. ܟܠ نوعية ܐܝܒܗ. ܒܣ ܐܝܡܢ ܕܟܐ ܐܟܠܬ ܟܫܪܐ ܗܘ ܟܝܘܐ.